ສະບາຍດີ ສະບາຍດີເພື່ອນໆ ພີ່ໆ ທຸກຄົນ. ຄລິບນີ້ສາວນ້ອຍຈະພາທຸກຄົນຍ່າງເລາະບໍລິເວນຕະຫຼາດເຊົ້າເດີທຸກຄົນ ຊອບປິງມໍເນາະ ລອບໆບໍລິເວນ ບໍ່ໄດ້ເຂົ້າໄປພາຍໃນເດີທຸກຄົນ. ເຮົາຈະພາໄປເບິ່ງໄປສະນີກາງຂອງປະເທດລາວເນາະທຸກຄົນ. ແຕ່ກ່ອນໄປສະນີຫັ້ນທຸກເມືອງຈະຕ້ອງມີເນາະ ແຕ່ດຽວນີ້ບໍ່ຮູ້ວ່າທຸກເມືອງກໍອາດຈະມີຢູ່ ແຕ່ຫາກຍົກເລີກບໍລິການແດ່ເນາະ ເພາະວ່າຄົນບໍ່ໄດ້ໃຊ້ບໍລິການຫຼາຍເນາະ. ແຕ່ວ່າໄປສະນີກາງຍັງໃຊ້ບໍລິການຢູ່ທຸກຄົນ ຕຶກບັກໃຫຍ່ເລີຍເນາະ. ເຮົາຈະພາທຸກຄົນໄປຊົມບັນຍາກາດນຳກັນເນາະ ຍ່າງເລາະແຖວບໍລິເວນຄິວລົດເມກັບຕະຫຼາດເຊົ້າເດີທຸກຄົນ ຊອບປິງມໍ. ຊ່ວງນີ້ເປັນເວລາ 11 ໂມງເນາະ ໃກ້ໆຮອດທ່ຽງແລ້ວ ກະບໍ່ຄ່ອຍວຸ່ນວາຍປານໃດເນາະ ເພາະວ່າມັນບໍ່ແມ່ນຊົ່ວໂມງເລັ່ງດ່ວນ. ຕົງນີ້ເຮົາຍັງຢືນຢູ່ຕົງໜ້າຄິວລົດເມຢູ່ເດີທຸກຄົນ ຈະແນມເຫັນຕະຫຼາດເຊົ້າ ຫຼືວ່າຊອບປິງມໍ. ອັນນີ້ເປັນຕຶກລາຊະການເນາະ ແດງໆນີ້ ຫຼັງຄາແດງໆ. ຂ້າງໆຕຶກລາຊະການລະ ມັນຈະມີໄປສະນີກາງຂອງປະເທດລາວເລີຍທຸກຄົນ ຕຶກບັກໃຫຍ່ເດີທຸກຄົນເດີ. ດຽວສາວນ້ອຍພາທຸກຄົນເນາະ ໄປຊົມບັນຍາກາດນຳກັນເລີຍ. ຂອບຄຸນທຸກໆກຳລັງໃຈຈາກພີ່ໆເພື່ອນໆ ຈາກກັນລະຍານະມິດ ຂອບຄຸນມາກມາຍເດີ. ຝາກທຸກຄົນກົດໄລ ກົດແຊ ກົດຊັບສະໄຄຣບ໌ໃຫ້ອີ່ສາວນ້ອຍແດ່ເດີ ເພື່ອເປັນກຳລັງໃຈໃນການເຮັດຄລິບຄັ້ງຕໍ່ໄປ. ຂອບຄຸນມາກໆເດີ ກາບຂອບພະຄຸນມາ ນະ ໂອກາດນີ້ດ້ວຍເດີ. ຂອບພະຄຸນມາກໆຄ່ະ. ນີ້ເຮົາກຳລັງເດີນໄປເນາະ ຈະຢູ່ຕົງໜ້າ ຕົງຟາກທາງກັນກັບຊອບປິງມໍເນາະທຸກຄົນ. ທາງຂ້າງເດີ ທາງນີ້ຈະເປັນທາງຂ້າງອີກດ້ານໜຶ່ງຂອງຊອບປິງມໍ. ທາງຂ້າງ ທາງຫຼັງເນາະ ຊອບປິງມໍ. ດຽວເຮົາໄປຊົມບັນຍາກາດນຳກັນເລີຍເນາະທຸກຄົນ. ຕົງນີ້ທຸກຄົນ ຕຶກແບບແດງໆ ອອກສົ້ມໆເນາະ ແດງອອກສົ້ມເນາະ. ເພິ່ນຕີເປັນລາຍເສັ້ນແດງອອກສົ້ມເນາະ ຕຶກ ແຕ່ວ່າຈະເປັນສີອອກຄຣີມເບາະ ອອກຄຣີມຂຽວ ຂຽວໆເນາະ ຂຽວມໍລະກົດເນາະທຸກຄົນ. ນີ້ເດ້ ນີ້ຄືໄປສະນີກາງຂອງນະຄອນຫຼວງວຽງຈັນ ຂອງປະເທດລາວເດີທຸກຄົນ. ແລ້ວກະເຢື້ອງໆກັບຊອບປິງມໍ ຈະເປັນດ້ານໜຶ່ງຂອງຊອບປິງມໍເດີ ອາດຈະເປັນດ້ານຫຼັງ ຫຼືວ່າດ້ານຂ້າງເນາະ ເພາະວ່າດ້ານໜ້ານີ້ຈະຢູ່ຕົງໄປນີ້ ເຂົ້າທາງທີ່ວ່າເຮົາແນມເຫັນຖະໜົນນະ ເຈົ້າຟ້າງຸ່ມບໍ່ນີ້ ຈະເປັນດ້ານໜ້າຂອງຊອບປິງມໍເນາະ. ອັນນີ້ຈະເປັນດ້ານລ່າງ ເອີຍ ຈະເປັນດ້ານຂ້າງ ຫຼືວ່າດ້ານຫຼັງ ໜ້າຈະເປັນດ້ານຂ້າງຫຼາຍກວ່າ ເພາະວ່າດ້ານຫຼັງອາດຈະຕົງກັນຂ້າມກັບຄິວລົດເມເນາະ ຊອບປິງມໍ. ນີ້ກໍຄືຕຶກໄປສະນີກາງຂອງປະເທດລາວເດີທຸກຄົນ ຕີເສັ້ນເປັນສີສົ້ມເນາະ ສີແດງອອກສົ້ມເດີທຸກຄົນ. ຂອບຄຸນ ຂອບຄຸນທຸກກຳລັງໃຈເດີ ຂອບຄຸນມາກມາຍ. ຝາກທຸກຄົນເປັນກຳລັງໃຈໃຫ້ອີ່ສາວນ້ອຍແດ່ເດີ ອີ່ສາວນ້ອຍສະຕໍຣີ ຝາກເປັນກຳລັງໃຈໃຫ້ ເພື່ອທຳຄລິບຕໍ່ໄປເດີທຸກຄົນ. ຂອບຄຸນມາກມາຍ.